ສະບາຍດີເດີທຸກຄົນ ມື້ນີ້ເຮົາຊິມາເນາະ ມາເບິ່ງງານຜອກງານໂມກ. ສະບາຍດີແມ່ເຖົ້າ. ສະບາຍດີ. ຊື່ຫຍັງເນາະແມ່ເຖົ້າ? ແມ່ບົວໄຂ. ມື້ນີ້ແມ່ນເພິ່ນເຮັດຫຍັງມື້ນີ້? ງານຫຍັງ? ງານບຸນ. ງານບຸນເຮືອນແມ່ນບໍ່ແມ່ເຖົ້າ? ແມ່ນບໍ່? ເຮັດກອງບຸນເນາະ ເຮັດກອງບຸນ. ແນະນຳໃຫ້ແດ່ວ່າເປັນ ໂດຍ ແນະນຳຫຍັງຕື່ມບໍ່ ກ່ຽວກັບແບບວ່າປະເພນີແບບນີ້ເຂົາເຮັດກັນມາແຕ່ ໂດຍ ໂອ້ ຄັກໆເນາະ ຄັກໆ. ໂຕນີ້ແມ່ນອັນນັ້ນເນາະ ຕົ້ນໂພເງິນໂພຄຳແມ່ນບໍ່? ເຮັດນຳ ນຳຫຼານນີ້ແຫຼະ. ໂດຍ ໂດຍ ຂອບໃຈ ຂອບໃຈແມ່ເຖົ້າ. ນີ້ແມ່ນເຮັດຫຍັງເນາະນີ້ເນາະ? ເຮັດຫຍັງແມ່ເຖົ້າ? ເພິ່ນຊິເຮັດຂາຍຜູກ. ຂາຍຜູກຫຍັງ? ຂາຍຜູກຕົ້ນເງິນເດີ. ໂດຍ ມາເດີ ມາເດີ. ໂດຍ ຜູກຕົ້ນເງິນ. ໂດຍ ຜູກຕົ້ນເງິນເນາະ ມາເບິ່ງເນາະວ່າເພິ່ນຊິເຮັດແນວໃດເນາະ ມາເບິ່ງ. ໂອ້ຍ ນີ້ແມ່ນເຈົ້າພາບເພິ່ນເນາະ. ສະບາຍດີແມ່. ນຳກັນເດີ. ໂດຍ ສະບາຍດີ. ມື້ນີ້ແມ່ເຮັດງານຫຍັງ ພໍແນະນຳແດ່ໄດ້ບໍ່? ເຮັດງານບຸນ ແຈກບຸນນຳພໍ່ທອງດີ ເພັດສຸນທອນ. ໂດຍ ນີ້ ມື້ແລງນີ້ແມ່ນເຮັດຫຍັງມື້ແລງນີ້? ມື້ແລງມີສູດມົງຄຸນ 4 ໂມງ. ໂດຍ ແລະກະໂມບຸນແມ່ນບໍ່? ໂມບຸນ. ແລະມື້ອື່ນຕອນ ຕັກບາດ. ມື້ອື່ນຕອນເຊົ້າຕັກບາດເນາະ. ໂດຍ ໂດຍ ໂດຍ. ໂຕນີ້ເອົາມາຫຍັງລະໝາກອັນນີ້? ເອົາມາກິນບໍ່ ຫຼືເອົາມາຫຍັງ? ໂອ້ ເອົາມາແກງຕຽມ ເອົາມາກິນເນາະ. ພະຄູບາຈັກອົງນີ້ແມ່? ຄູບາເຈັດອົງ. ຄູບາເຈັດອົງ. ໂອ້ ງາມໆເນາະ ງາມໆ. ກອງບຸນນີ້ງາມແຮງເດີ ເງິນເຫຼືອມໆ. ໂອ້ຍ ເງິນກໍງາມເນາະ. ໄດ້ມາແຕ່ໃສນີ້ເງິນນີ້ເອື້ອຍ? ໂອ້ ຜູ້ໃດລະຊິເປັນຄົນແຕ່ງ? ເອີ ໄປນຳໄປເບິ່ງເນາະ. ເອີ ຊິນຳມາເບິ່ງເນາະ. ຄົນໄດ້ແຕ່ງກອງບຸນນີ້ແມ່ນຄົນງາມເຂົາວ່າ. ເກີດຊາດໜ້າກໍງາມ ຊາດນີ້ກໍງາມ. ມື້ອື່ນເລກອອກ ຂໍເລກນຳແມ່ໜູ. ວ່ານີ້ກໍຖືກເລກ ຕາຍ ແມ່ໜູເຈົ້າຖືກເທົ່າໃດ? ໂອ້ ໂດຍ ຕາຍ ແມ່ໜູ ໂດຍ ສາທຸ ເອີ ບໍ່ ປົກກະຕິແມ່ໜູບໍ່ພາດນະ ຂອງແນວນີ້ເວົ້າແທ້ເດີ ບໍ່ແມ່ນຕັ້ງຍອງ ບໍ່ພາດ. ເອົ້າ ເລກໝາບໍ່? ເລກໝາຖືກຢູ່ບໍ່? ເລກ 00 ນັ້ນເດ້. ເຈົ້າບໍ່ໄດ້ຊື້ເນາະ ເຂົາຖືກຜູ້ລະເທົ່າໃດລະ? ຜູ້ລະ 10 ຜູ້ລະ 20 ໂອ້ ກອງບຸນເດີ ເຮັດນຳຄົນທີ່ເສຍຊີວິດເນາະ. ໂອ້ ແມ່ນເນາະ ເບື້ອງນີ້ທາງຜູ້ເຖົ້າເພິ່ນກະຫາຍເງິນໃສ່ ທາງນີ້ກະຫາຍເງິນ. ເລກຊິອອກຫຍັງນີ້? ເລກຊິອອກຫຍັງນີ້? ເງິນໃບໃດເດຊິຖືກເລກ? ບ້ານໃໝ່ຫົວເມືອງເດີ ນີ້ເດີ ຫາຍເງິນເດີ ຕັ້ງກອງບຸນສາມກໍ ມາເດີ ມາເດີ ພວກໂມທະນາເດີ ຢ່າລືມໄວ້ ສາທຸເນາະ ເອົາບຸນນຳກັນ. ເງິນນີ້ກໍໃໝ່ແຮງນະ ງາມເດ້ ແຕກມາແຕ່ທະນາຄານເລີຍເດ້ນີ້ເນາະ ບໍ່ໄດ້ຕໍ່ມາຈາກວັດຫັ້ນນະ. ນີ້ເນາະ ກິນກັນແມ່ນອາຫານຂອງເພິ່ນ. ສະບາຍດີ ທາງນີ້ເຮັດຫຍັງເນາະ? ທາງນີ້ແມ່ນອັນນັ້ນ ຫໍ່ເຂົ້າຢູ່ເດີ ນີ້ເນາະ ປັ່ນເຂົ້າຈີ່ ສາວລາວ ສາວລາວນຸ່ງສິ້ນເດີ ປັ່ນເຂົ້າຈີ່ ສາວລາວນຸ່ງສິ້ນ ແຕ່ວ່າມື້ນີ້ບໍ່ທັນລະຮອດງານເລີຍ ໃສ່ສົ້ງກ່ອນເນາະ. ໂອ້ ນີ້ກໍແມ່ນອັນນັ້ນ ນີ້ກໍແມ່ນເຂົາເອີ້ນວ່າປັ່ນເຂົ້າແມ່ນບໍ່? ເອົາເຂົ້າໜຽວໃສ່. ເວົ້າແດ່ຕິ ເວົ້າແດ່ຕິ ມາຊ່ອຍວຽກແດ່ ມາຊ່ອຍ ມາຖ່າຍຄລິບລະເດ້ນີ້ເນາະ ໄມ່ໜ້າລັກເລີຍນີ້ເນາະ ນີ້ສາວງາມເນາະ ໂສດບໍ່ສາວງາມນີ້? ອ້າວ ບໍ່ໂສດແລ້ວ ນີ້ເດ້ສາວງາມ ໂສດບໍ່? ໂສດ ໂສດຈ້າ ນີ້ເດ້ສາວງາມ ໂສດບໍ່? ໂສດ ໂສດ ຮະ ບ່າວນີ້ເດ້ ໂສດບໍ່? ໂສດ ໂສດ ໂອ້ ມີແຕ່ພວກອັດປາກໂສດຢູ່ເນາະ ເປີດປາກໂສດກໍບໍ່ໄດ້ບໍ່ເນາະ. ບ່າວຫຼໍ່ເນາະວ່າ ເພິ່ນມີເທັກນິກແນວໃດທີ່ວ່າມັດໃຈສາວງາມແຕ່ລະຄົນ ແຕ່ລະຄົນນີ້ເນາະ. ຮະ ບໍ່ເຈມ ຈະມີຂອງຫຍັງ? LD LD ແມ່ນບໍ່? ເຈົ້າເປັນແຟນລາວບໍ່? ອາຫານເນາະ ບໍ່ຢາກປານໃດນະ ກະແມ່ນຍຳສະຫຼັດເດີ. ບໍ່ຢາກປານໃດ ຈັບໄປໂຊກັນນະ. ນີ້ກະແມ່ນສາວງາມ ໂສດບໍ່? ສາວງາມ ສາວງາມນຸ່ງສິ້ນບໍ່ໂສດແລ້ວ ສາວລາວນຸ່ງສິ້ນບໍ່ໂສດ. ນີ້ກະແມ່ນຍຳສະຫຼັດເດີທຸກຄົນເນາະ ມື້ນີ້ເຮົາຊິມາຊ່ວຍງານບຸນ ງານໂມບຸນ. ໂອ້ ມື້ນີ້ບ່າວຫຍັງເນາະນີ້ເນາະ ຊື່ຫຍັງ? ບ່າວກາເດັນ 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 ກິນຫຍັງເນາະ? ກິນຍຳສະຫຼັດເດີທຸກຄົນເນາະ ກິນຍຳສະຫຼັດ. ຄືແລ້ວ ຄືແລ້ວ. ນີ້ສາວຫຍັງ ທາງນີ້ ສາວບໍ່ບອກ ບໍ່ບອກເນາະ ເຂີນເນາະ. ມີແຟນແລ້ວບໍ່ ບ່າວກາເດັນ? ຍັງເດີ ໂສດເດີ. ມາ ໂສດຊິງໆເດີ. ໂສດຊິງໆ. ຄັນເອົາລົງຊ່ອງແລ້ວ ຜູ້ສາວໄທທັກມານີ້ ຊິໃຫ້ເຮັດຈັ່ງໃດ? ລົມເລີຍ ລົມເລີຍ. ໂອ້ ທູດໃສ່ກ້ອງນະ. ບ່າວກາເດັນຄົນໂສດເນາະ ມື້ນີ້ລາວຊິພາມາກິນຍຳສະຫຼັດ ຍຳສະຫຼັດ. ມື້ນີ້ເພິ່ນຊິມາຍຳສະຫຼັດໃຫ້ເບິ່ງເດີເນາະ ເບິ່ງວິທີຍຳ ວິທີຄົນຍຳສະຫຼັດແບບໃໝ່ເນາະ. ນີ້ເນາະ ໂອ້ ເປັນການຍຳສະຫຼັດທີ່ແບບ ວັນນີ້ເຮົາຈະມາທຳຍຳສະຫຼັດ ສະໄຕລ໌ນ້ອງດຳໃຫ້ກິນນະຄະ. ໂອ້ ນ້ອງໄມ່ໄດ້ຊື່ດຳໃຊ່ໄໝ? ນ້ອງຊື່ແດງນະຄະ. ນ້ອງແດງ ນ້ອງແດງ ນ້ອງແດງຢາກຝາກອະໄລກັບຄົນທີ່ຕິດຕາມນ້ອງແດງຢູ່? ນ້ອງແດງ ນ້ອງແດງຢາກພູດອະໄລບ້າງ ສຳລັບຄົນທີ່ຮັບຊົມຄລິບນີ້? ຄຸນກາເດັນຄິດວ່າຍັງໄງ? ນ້ອງແດງເຂົາກຳລັງຄຸກເຄົ້າໃຫ້ເຂົ້າກັນ. ອະລ່ອຍມາກໆເລີຍ. ຄຸນກາເດັນຄິດວ່ານ້ອງແດງເໝາະສົມທີ່ຈະເປັນແຟນຄຸນຫຼືເປົ່າຄະ? ເອົ້າ ດູຈາກການຄຸກເຄົ້າໃຫ້ເຂົ້າກັນນີ້ ຄຸນດູກ່ອນ ຄຸນດູກ່ອນ ຄຸນຢ່າເພິ່ງລີບ. ໂອ້ ບ່າວກາເດັນຕ້ອງຊິມກ່ອນນະ ຖ້າຕາຍຄຸນຕ້ອງໄດ້ຕາຍກ່ອນ. ໂອ້ ໜ່ວຍກ້າຕາຍ ອັນນັ້ນຍອມພລີຊີບ. ໂອ້ ຄຳໃຫຍ່ເດ້. ຢ່າເພິ່ງຕາຍ. ເປັນຍັງໄງ? ຄຸນກາເດັນຄິດວ່າມັນອະລ່ອຍໄໝ? ອະລ່ອຍ ອະລ່ອຍມາກ. ນີ້ນ້ອງສາວ ນີ້ນ້ອງສາວຊື່ຫຍັງ? ຄົນງາມ ແມ່ນ. ໂອ້ຍ ນ້ອງນ້ຳ ນ້ອງນ້ຳຫຍັງ? ນ້ຳຫວານ ນ້ຳສົ້ມ ຮະ? ນ້ອງນ້ຳທ່ອມ. ໂອ້ ນ້ອງນ້ຳທ່ອມນີ້ໂສດບໍ່ເນາະ ຫຼືວ່າມີແຟນແລ້ວ? ໂສດ. ເອີຍ ບ່າວກາເດັນ ບ່າວກາເດັນນີ້ກະໂສດເນາະ. ຜູ້ໃດສົນໃຈບ່າວລາວ ສາວລາວເນາະ ຄອມເມັນໄດ້ເດີ. ດຽວຊິປັກໝຸດໃຫ້ເພິ່ນຕິດຕາມທາງເຟສບຸກເພິ່ນ ຫຼືວ່າຢູທູບຊ່ອງເພິ່ນເນາະ. ນີ້ນ້ອງສາວ ນ້ອງສາວຊື່ຫຍັງນີ້? ຊື່ນຸ່ມ ນິມ ນຸ່ມນິມເນາະ. ນ້ອງນຸ່ມນິມອາຍຸຈັກປີແລ້ວ? 13 ປີແລ້ວ. 13 ປີແລ້ວ. ສະຖານະຕອນນີ້ກະ ລົມຫຼາຍຄົນຢູ່. ລົມຫຼາຍຄົນ ແຕ່ບໍ່ໄດ້ໂສດຕິເນາະ. ບໍ່ໄດ້ໂສດ ມີຄົນຄຸຍ ສະຖານະມີຄົນຄຸຍ. ເອົາ ບ່າວກາເດັນ ມີຊ່ອງຢູທູບຢູ່ບໍ່ເນາະ? ບໍ່ມີ. ກຳລັງຊິສ້າງບໍ່ ຫຼືວ່າບໍ່ຄິດຢາກສ້າງຊ່ອງເລີຍ? ບໍ່ຄິດຢາກສ້າງເລີຍ. ມັນເມື່ອຍບໍ່ ຫຼືມັນຍາກ ຫຼືວ່າບໍ່ມັກ? ບໍ່ ບໍ່ມັກເລີຍເນາະ ແຕ່ວ່າມັກຖ່າຍຊື່ໆ ແຕ່ບໍ່ມັກຖ່າຍຕົວອື່ນລົງແມ່ນບໍ່? ແມ່ນໆ. ເດັກເສີບ ເດັກ ລົດໃຫຍ່ມາເຮັດວຽກ. ໂອ້ ເປັນເດັກເສີບ ເດັກເສີບຢູ່ຮ້ານ ຢູ່ຮ້ານເດີທີເນາະ. ເຮັດໄດ້ຈັກເດືອນແລ້ວ? ເດືອນປາຍ. ອ້າວ ຄືວ່າຂອກວ່າຊິລາອອກຊັ້ນ? ໄປຮຽນ. ໄປຮຽນອີ່ຫຍັງ? ເປັນທະຫານ. ເປັນທະຫານ. ໂອ້ຍ ທີ່ແທ້ຈິງແລ້ວເທີຄືປະທານບໍລິສັດນີ້ດອກຊັ້ນ. ຂ້ອຍລະຢອກມາຕັ້ງນານວ່າເປັນເດັກເສີບ ທີ່ໄໜໄດ້ເທີຄືປະທານບໍລິສັດ. ເຂົາເຫັນຂີ່ລົດໃຫຍ່ມາ ເຂົາຍັງຕື່ນ. ຂີ່ລົດອີ່ຫຍັງລະ ລົດໃຫຍ່ຫະ? ມັນກໍ ເດັກເສີບອີ່ຫຍັງວ່າຂີ່ລົດໃຫຍ່ມາ? ມັນກໍມີຫຼາຍລົດໄດ໋ ລົດໃຫຍ່ນີ້ ລົດ ລົດໄຖບໍ ຫຼືວ່າລົດສີ່ປະຕູບໍ ຫຼືວ່າລົດອັນນັ້ນອີ່ຫຍັງ ເຂົາເອີ້ນວ່າລົດຂົນດິນຫັ້ນນີ້ ລົດຊາເລັງ ວ່າລົດໃຫຍ່ຄືກັນເດ້ຫະ. ອັນ ຈັກໜ່ອຍເຮົາຊິມາສຳພາດບ່າວກາເດັນເນາະ ແລ້ວເຮົາຊິມາວ່າຄົ້ນຫາວ່າທີ່ແທ້ຈິງແລ້ວເທີຄືປະທານບໍລິສັດແທ້ບໍ່ເນາະ. ເຮົາຊິໃຫ້ລາວພາໄປເບິ່ງລົດຂອງລາວ. ດຽວນີ້ພວກເຮົາຍັງລຸ້ນກັນວ່າເປັນລົດໄຖບໍ່ ລົດຖອກດິນບໍ່ ຫຼືວ່າລົດຈົກບໍ່ ເພິ່ນຂີ່ມາເສີບນະ. ຫຼາຍຄົນກໍຕົກໃຈ ລາວກໍຍັງວ່າລາວຕົກໃຈ ລາວວ່າຂີ່ລົດໃຫຍ່ມາວ່າຊັ້ນ. ເຂົ້າໄປ. ຮະ? ເຂົ້າໄປແລ້ວ. ອີ່ຫຍັງເກາະ? ເຂົ້າໄປແລ້ວ ໄປຮັບຄົນກ່ຽວເຂົ້າ. ໂອ້ ຊິເຂົ້າທະຫານແບບຈົບ ມ.7 ແລ້ວເຂົ້າທະຫານແມ່ນບໍ່? ເຂົ້າໄປໂລດ. ໂອ້ຍ ແທ້ຈິງແລ້ວລາວກໍຄືປະທານບໍລິສັດທີ່ແທ້ຈິງ. ເອົາ ເຮັດວຽກຢູ່ໃສຊະດຽວນີ້? ເດັກເສີບ. ບໍ່ ບໍ່ ທະຫານຫັ້ນນະ. ຢູ່ທະຫານແຂວງ ແຕ່ວ່າຂ້ອຍໄປຮຽນແລ້ວເຂົາພັກລົງມາຄືນ. ໂອ້ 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 ຄວາມໝາຍວ່າມາເຮັດເອົາປະສົບການຕິນີ້? ເອົາເງິນ. ໂອ້ ມາຫາເງິນເສີມ. ມາຫາເງິນເສີມ ບ່າວທະຫານ ເຂົາບໍ່ໃຫ້ເງິນເດືອນ. ໂອ້ ມາຫາເງິນເສີມແບບຂີ່ລົດໃຫຍ່ມາ ນ້ຳມັນລົດກັບເງິນເສີມ. ໂອ້ ດຽວນີ້ທະຫານເຂົາຂີ່ລົດໃຫຍ່ໄປການ ຂີ່ລົດໃຫຍ່ມາເສີບແລ້ວບໍ່ດຽວນີ້? ປ້າ ໂອ້ ທາງນີ້ແມ່ນເພິ່ນລ້າງ ລ້າງອັນນັ້ນໝາກໄມ້ເນາະ ເປັນຕາຊົມແຊບເດ້ນີ້ເນາະ ຜູ້ຊ່ວຍ. ນີ້ແມ່ນເຈົ້າຂອງງານເດີ ຫາກແຕ່ວ່າເພິ່ນເຮັດໂຕຄືເປັນເດັກເສີບ.